ສະບາຍດີ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ ສະບາຍດີຍາມເຊົ້າເນາະ. ຫຼັງຈາກດຳນາແລ້ວພີ່ນ້ອງ ເຮົາກໍຂຶ້ນມາຊ້ຳຕະກ້າເນາະ. ມື້ນີ້ກໍແລ້ວແຫຼະພີ່ນ້ອງ ແລ້ວເບິດເນາະ. ນາທົ່ງພຸ້ນກໍຝົນຕົກມື້ຄືນນີ້ ກໍຄືຊິບໍ່ມີນ້ຳດອກ ບໍ່ໄດ້ໄປດຳພຸ້ນດອກພີ່ນ້ອງ. ກໍຄືມື້ອື່ນກໍຄືຊິໄດ້ເມືອສົ່ງຄົນງານແຫຼະ ຄັນແລ້ວມື້ນີ້ເນາະ. ເພາະວ່ານາພຸ້ນເຮົາກໍດຳເອງເນາະ ທົ່ງພຸ້ນ ມັນຖ້າຍາມມີນ້ຳຈັກຍາມໃດພີ່ນ້ອງ. ຝົນຕົກມື້ຄືນນີ້ກໍບໍ່ແຮງປານໃດ ກຳລັງດີໃຈວ່າຊິໄດ້ດຳນາທົ່ງພຸ້ນເລີຍຕໍ່ເນື່ອງ ຊິພາຄົນງານໄປດຳພຸ້ນ ພັດວ່າຝົນຕົກບໍ່ແຮງພີ່ນ້ອງ. ນ້ຳກໍພໍແຕ່ມີສ່ຳນີ້ ເຫັນບໍ່ ນ້ຳຕະກ້າກໍຊິໄດ້ດູດນ້ຳດຳເອົາລະພີ່ນ້ອງ. ຄັນຝົນຕົກມື້ແລງກໍໄດ້ໄປດຳພຸ້ນເນາະ. ຕອນນີ້ຝົນຕົກປ່ອຍໆຢູ່ພີ່ນ້ອງ. ຝົນບໍ່ຕົກ ແມ່ນ້ອງເມຍວ່າຊິໄປສົ່ງເຂົາເຈົ້າມື້ອື່ນ ສົ່ງເຂົາເຈົ້າເມືອບ້ານ. ກ້າເຮົາກໍເຫຼືອແຕ່ໄຮ່ນີ້ແຫຼະ. ກັບໄຮ່ນັ້ນເນາະ ໄຮ່ນັ້ນນະເຂົ້າຈ້າວພີ່ນ້ອງ ເຮົາລົງໄປດຳແລ້ວເນາະ. ເຂົ້າຈ້າວມາແຕ່ບ້ານບອຍ ເອົາມາແຕ່ບ້ານເຂົາປູກ. ຄົນງານກໍຫຼົກກ້າຢູ່ ຖ້າດຳຕະກ້າພີ່ນ້ອງມື້ນີ້. ສະບາຍດີທຸກຄົນ ເປັນໃດ? ເປັນໃດຈ່ອຍ? ສົດຊື່ນບໍ່? ລະດັບນີ້ແລ້ວຊິໄປນອນນອກ. ອີແຫງໄປໃສ? ໃຊ່ອີແຫງເດີ. ຫຼົກກ້າໄວ້ດຳນາບໍ່? ປະ ເອົາໂລດ. ຈັກອອກມາໄດ້ເລີຍ ແລງກ່ອນໃຫ້ເພິ່ນກິນຫຼາຍໆໂລດ. ເພິ່ນເຊົ້າ 11 ໂມງຈຶ່ງຕື່ນ. ຕາຍພໍດີ. ຄິດວ່າຊິບໍ່ມາເນາະ ກຳລັງວ່າຊິໄຖນາລະຄາດດຳເອງ. ກໍບອກຢູ່ວ່າຄັນໄຖນາດຳນາຄາດເອງ ດຳເອງແລ້ວຊິລ້ຽງ ກໍຍັງເວົ້າຢູ່. ພຸ້ນ ຄົນງານທາງພຸ້ນກັບພີ່ນ້ອງມາລວມກັນແລ້ວ. ນາເຂົາເຈົ້າແລ້ວແລ້ວບໍ່? ຄືໄດ້ມາທາງພີ້? ແມ່ນ ກໍແລ້ວແລ້ວເຂົາຈັ່ງວ່າ. ມື້ສຸດທ້າຍຊ້ຳເຊົ້າເພິ່ນ. ມາພີ່ນ້ອງ ມາ ມາ ຊ້ຳເຊົ້າ. ບ່າວແຫຼ້ບ່າວຈ່ອຍຊິໄດ້ເມືອເດ້ພີ່ນ້ອງເອີຍ. ຊ້ຳເຊົ້າເດ້ມື້ນີ້ເດ້ ມື້ນີ້ຊ້ຳເຊົ້າ. ມື້ສຸດທ້າຍທ້າຍສຸດ ມື້ສຸດທ້າຍທ້າຍສຸດເນາະ. ມີແຕ່ວ່າມື້ສຸດທ້າຍທ້າຍສຸດ ວ່າຝົນເທັງມານີ້ກໍໄດ້ໄປດຳທົ່ງພຸ້ນແລ້ວນີ້ ບໍ່ໄດ້ສຸດທ້າຍທ້າຍສຸດແລ້ວແຫຼະເອີຍ. ຄິດຮອດຢູ່ບໍ່ລູກເມຍນັ້ນ? ເວີຍ ມື້ຄືນນີ້ຍັງຜູ້ບ່າວເມຍປ່ອຍເຕັ້ນຫຍອງໆຢູ່ເນາະ. ເມຍເຫັນຄລິບບາດນີ້ ມີແຕ່ວ່າຄິດຮອດລູກຄິດຮອດເມຍບໍ່ແຫຼະ. ມື້ຄືນນີ້ເຕັ້ນຢູ່ຫຍອງໆ ໂຢ ໂຢ ຜູ້ບ່າວເມຍປ່ອຍ ໂຢ ເພິ່ນວ່າ ແຫຼະລຳເຊ. ມາຕື່ນມາຍາມມື້ເຊົ້າ ຄິດຮອດລູກຄິດຮອດເມຍ ຢາກເມືອແຫຼະ. ລືມເມຍເດ້ຫວາ? ກິນເບຍແລ້ວລືມເມຍຫວາ? ກິນເບຍເຂົ້າໄປແລ້ວລືມລູກລືມເມຍ. ໄດ້ຈັກມັດລະຊຸມເຈົ້າລົງມານີ້? ແຕ່ວ່າລາຍວັນເນາະ. ບໍ່ໄດ້ເປັນມັດດອກ. ກໍຍັງບອກວ່າຫຼົກເອງດຳເອງຢູ່ ຄາດເອງຢູ່ ຍັງຊິໄລ່ເປັນມັດຢູ່ບໍ່ນີ້? ມາເບິ່ງທາງພີ້ພີ່ນ້ອງ ທາງສາວແຫ້ງ. ນີ້ແຫຼະພີ່ນ້ອງ ຕະກ້າເຮົາກໍເຫຼືອບໍ່ກີ່ໄຮ່ແລ້ວເນາະ ໄຮ່ນີ້ ໄຮ່ນີ້ ແລ້ວກໍໄຮ່ພໍ່ນ້ອງເມຍໄຖເດ້ພີ່ນ້ອງ ສາມໄຮ່ເນາະ ເຫຼືອຫົກໄຮ່ສຸດທ້າຍພີ່ນ້ອງ ຕະກ້າເນາະ ໜ້າຊິແລ້ວຄາບທ່ຽງເນາະ ທ່ຽງເບິດແລ້ວ. ນ້ຳມັນບໍ່? ປາດ ກ້າກອງເຕັມຢູ່ພີ່ນ້ອງ ເບິ່ງນີ້ ຜົນງານຊາວແຫ້ງບໍ່ນີ້? ບໍ່ໄດ້ຂຶ້ນມາຈອບເລີຍຕອນເພິ່ນຫຼົກກ້ານະພີ່ນ້ອງ ບໍ່ມີເວລາຂຶ້ນມາ. ໄດ້ຈັກມັດແຫ້ງ? ໃສ່ກ້າເຈົ້າຊິເອົາເມືອນະ? ບໍ່ທັນໄດ້ຫຼົກ. ມື້ໃດຊິໄດ້ເມືອບາດນີ້? ເບິ່ງໃນຊິເລະມາ ອັນຫຍັງວະ ອັນຫຍັງວະ ເຂົາເອີ້ນຫາ ອັນທາສົບຫັ້ນນະ ມັນຕິດໃສ່ໃນນີ້ ໃນນີ້ ໂອ້ຍ ມັນໜ້າບາດ ຊີວິດຂອງຄົນ ຫົວໜ້າວ່າໃຫ້ເວລາຫຼົກສອງມື້ ບໍ່ໃຫ້ເກີນສອງມື້ ແມ່ນບໍ່? ໂດຍ ແມ່ນແລ້ວ ຊິເອົາຈັກຮ້ອຍມັດດຽວນີ້? ເມຍຢູ່ ເຂົ້າເຈົ້ານີ້ ໂອ້ຍ ເມຍເພິ່ນຄ້າງຢູ່ໃນ ຊິເອົາແຕ່ເຂົ້າເຈົ້ານີ້ເມືອ ຄ້າງເມຍຢູ່ໃນຫ້ອງຕອນນອນຢູ່ນອງ ມັນໄດ້ແບບວ່າ ກະດຽມບໍ່ເຫຼືອເດ້ ເມືອດຳເຂົ້າເຈົ້າເອົາ ດຳໃຫ້ໄດ້ເດ້ນີ້ຫາ ຫຶ? ດຳໃຫ້ໄດ້ເດ້ ດຳໃສ? ນີ້ ດຳໃຫ້ນີ້ ໃຫ້ນະ ແລ້ວກໍອັນນີ້ ແມ່ນບໍ່ສ່ຽວ? ໄດ້ແຕ່ເອີ້ນອ້າຍສ່ຽວເລີຍ ເອົາ ກະໃຫ້ຕາມລາວໄຖແລ້ວນີ້ ຕະກ້າໂຕນັ້ນກໍປະໄວ້ ໃຫ້ຕະກ້າພຸ້ນ ໃຫ້ຕະກ້ານີ້ບໍ່ໄດ້ດຳດອກໂຕນີ້ນະ ເພາະວ່າເອົາໄວ້ດຳຖົງພຸ້ນ ແຕ່ວ່າບໍ່ໄດ້ດຳ ແຕ່ວ່າຫຼົກຄືເກົ່າ ຕ້ອງພຽງດຳ ຈັບອອກເດ້ ມ່ວນບໍ່ຄືນນີ້ພີ່ນ້ອງ ໃຜມ່ວນ? ເຈົ້າມ່ວນກວ່າໝູ່ຫວາ? ແລ້ວແຫຼະ ຂອງອັນນາພໍ່ເຕ້ຍ ໄດ້ມາລົມ ລຸມພີ້ ໄດ້ມາລົມບ່ອນດຽວ ໂອ້ ມີແຕ່ຜູ້ເກັ່ງໆເນາະ ເບິ່ງແດ່ພີ່ນ້ອງ ຫຼົກກ້າເກັ່ງອີ່ຫຼີເດັກນ້ອຍ ດຳນາກໍເກັ່ງເນາະ ບ້ານເຂົາເຈົ້ານີ້ຮູ້ຈັກເຮັດງານຕັ້ງແຕ່ນ້ອຍພຸ້ນເດ້ພີ່ນ້ອງ ເດັກນ້ອຍບ້ານເຮົານີ້ຍັງບໍ່ໄດ້ເຮັດປານນີ້ເດ້ ເດັກນ້ອຍບ້ານເຮົາຍັງເຮັດວຽກບໍ່ເປັນຢູ່ ບ້ານຊາວແຫ້ງເບິ່ງເຂົາເຈົ້າເຮັດນີ້ກວ່າ ໂອ້ ອະນາຄົດບໍ່ລວຍກໍມີຢູ່ມີກິນຂະໜາດນີ້. ເຮັດວຽກແຕ່ນ້ອຍກໍບໍ່ລວຍດອກພີ່ນ້ອງເອີຍ ບໍ່ລວຍກໍມີຢູ່ມີກິນແຫຼະເນາະ ຄັນບໍ່ລວຍກໍໄດ້ ນັ້ນແລ້ວ ແຕ່ໃຫ້ລວຍບໍ່ລວຍດອກ ມັນຊິບໍ່ລວຍ ແຕ່ກໍມີພໍຢູ່ພໍກິນເດ້ພີ່ນ້ອງ ບໍ່ລຳບາກ. ເບິ່ງ ຫຼົກແປັບດຽວເບິດພຸ້ນ. ຄືຊິໄດ້ເມືອສົ່ງມື້ອື່ນນີ້ແຫຼະພີ່ນ້ອງ ຄາດວ່າ ຖ້າຝົນບໍ່ຕົກເດ້ ຖ້າຝົນຕົກກໍບໍ່ໄດ້ເມືອ ຖ້າຝົນຕົກກໍບໍ່ໄດ້ເມືອ. ມື້ນີ້ກໍຄຶ້ມຢູ່ເດ້ ເບິ່ງ ຄຶ້ມ ຝົນປ່ອຍໆຢູ່ຕອນນີ້. ມື້ຄືນນີ້ເພາະວ່າຕົກບໍ່ແຮງ ກຳລັງດີໃຈເພາະແຮງ ວ່າຊິໄດ້ໄປດຳນາທົ່ງພຸ້ນ. ສຸດທ້າຍເພາະວ່ານ້ຳໜ້ອຍດຽວໜຶ່ງຕື່ນ ອຸດສ່າວ່າຊິໄດ້ໄປດຳນາທົ່ງພຸ້ນ. ດຳນາພົງມັນກໍບໍ່ຕາຍເນາະ ພົງໃດ ມັນບໍ່ແມ່ນວ່າພົງອັນນັ້ນໃດແຫ້ງ ພົງ ພົງ ນີ້ມັນຊິໄຖໄດ້ບໍ່? ສົມມຸດວ່ານາມັນມີນ້ຳໜ້ອຍໜຶ່ງ ມັນເປັນຂີ້ຕົມຕິດຄິງຕິດລໍ້ ມັນໄຖບໍ່ໄປ ມັນກໍຍາກເດ້ ບໍ່ແມ່ນຊິພົງແບບອັນນັ້ນ ພໍດີໄຖຍາກ. ເອົາໄວ້ຝົນມາພຸ້ນແຫຼະ ດຳມື້ດຽວມື້ເຄິ່ງກໍແລ້ວແຫຼະ ດຳສະເພາະໃນຄອບຄົວເຮົາກໍດຳມື້ເຄິ່ງ. ບໍ່ຍາກດອກ ນາສ່ຳນັ້ນ ແລ້ວເບິດທົ່ງເລີຍເດ້. ແລ້ວຖົງໃຫຍ່ລະ. ເມືອກໍເມືອເຮັດນາຕໍ່ບໍ່ແຫ້ງເຈົ້າ. ໄປລີ້ຢູ່ໂຄກ ໂທຫາກໍບໍ່ຕິດລາວ ລາວເຂົ້າໄຮ່ເຂົ້ານາ ຢູ່ນາເບິດປີບໍ່? ບໍ່ ແບບວ່າເຮົາກໍເຂົ້າມາດຳນາແລ້ວ ດຳນາແລ້ວຈັ່ງເຂົ້າບໍ? ນອນຢູ່ພຸ້ນ. ບໍ່ເຄີຍເຫັນບ້ານລາວຈັກເທື່ອດອກພີ່ນ້ອງ ມີແຕ່ພໍ່ນ້ອງເມຍຫັ້ນແຫຼະເຄີຍໄປ. ເມືອທາງໃດບາດນີ້? ເມືອທາງອັນ ທາງເມືອມີສອງທາງບໍ່ແມ່ນບໍ່? ລະຫານ້ຳກັບຜູ້ບໍ່? ລະຫານ້ຳທາງເມືອງຊົນ. ທາງເມືອງຊົນບໍ່ໄດ້ຂ້າມບາກ? ບໍ່ໄດ້ຂ້າມບາກ ແຕ່ຂ້າມຂົວ. ແຕ່ຂ້າມຂົວ. ຄັນເມືອທາງລະຫານ້ຳໄດ້ຂ້າມບາກ ນັ່ງ. ເຈົ້າ ອັນ ຂີ່ລົດມານະ ຂີ່ລົດມາທາງໃດຊະ? ມາທາງເມືອງ ມາທາງເມືອງຊົນ. ມາທາງເມືອງຊົນບໍ? ອອກຈາກແກ່ງກອກ. ອອກຈາກແກ່ງກອກ. ມາໃສ່ບ້ານເມືອງໄທ ແລ້ວກໍອອກປາກຊ່ອງເລີຍ. ມາທາງລັດນີ້ແບບວ່າມັນບໍ່ໄກເດ້ເນາະ. ມັນບໍ່ໄດ້ແລ່ນໄປທາງລັດທາງພີ້. ເຮົາແລ່ນມາແຕ່ຫຼັກ 35 ນະ ມັນໄກແມ່ນບໍ່? ແລ່ນມາແຕ່ຫຼັກ 35 ມັນໄກ. ແຕ່ວ່າອັນນີ້ເຮົາແບບວ່າລັດເອົາເລີຍ. ອອກມາແຕ່ແກ່ງກອກລັດໄປເລີຍ ມາແຕ່ຕະຫຼາດທອງ. ລົດບ້ານຊຸມເຈົ້າກໍມີບໍ່? ມີອອກມາຢູ່ ມີອອກມາປາກຊ່ອງຢູ່. ໄກຢູ່ເນາະ. ເອົາ ສ່ຳນາມື້ສຸດທ້າຍພີ່ນ້ອງ ຊິໄດ້ເຫັນໜ້າສາວແຫ້ງແຕ່ມື້ນີ້ແຫຼະ. ມື້ອື່ນມື້ຮືລາວກໍເມືອແລ້ວລະເນາະ ບໍ່ເຫັນກັນແລ້ວ. ປີໜ້າພໍ້ກັນໃໝ່. ປີໜ້າພຸ້ນລະຊິເຫັນລາວພີ່ນ້ອງ ຄັນລາວຊິມາໃດ໋. ຍ້ອນວ່າເຮີ້ຍ ຢູ່ດີປູກມັນ ມັນແພງ ລວຍບໍ່ມາແລ້ວ ໂອ້ຍ. ໄປຖືກຊ່ວງເຂົ້າແພງ ປີໜ້າເຂົ້າແພງ ມັນແພງ ບໍ່ໄດ້ມາ ຫຼືວ່າໄປກຸງເທບ ໂອ້ ແລ້ວ ບໍ່ໄດ້ເຫັນກັນແຫຼະ. ສາວແຫ້ງລາວບໍ່ໄປໃສດອກພີ່ນ້ອງ ລາວຍັງຢູ່ບ້ານລາວຢູ່ ຊິໄດ້ພໍ້ກັນຄືເກົ່າຫັ້ນລະ. ລາວໄປໃສບໍ່ໄດ້ ລາວອົດຄິດຮອດຜົວລາວບໍ່ໄດ້. ມື້ຄືນນີ້ກໍຄິດຮອດຜົວຢູ່ ຄິດຮອດຜົວຢູ່. ຊິໄດ້ເມືອແລ້ວລະເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ພໍ້ກັນຄລິບໜ້າເນາະພີ່ນ້ອງ. ໄປແລ້ວ ສະບາຍດີ. ດຳນາມື້ນີ້ ມື້ສຸດທ້າຍເນາະ ສ່ຳນາຕາກ້າ ຈົບບໍລິບູນບາດນີ້.